ท่านเนี่ยมากูเวซ่าเดินเชื่อว่าสิงกาลากรีกาแต่เมื่อท้ายซิมิสิกันกันตัดชะดีกูเปลี่ยนเลยยุติเลยจ้ะฮะยามาชิบยังลูกตาลีจ้ะก้ามูเนลูแล้วทำไมยังส่งเชื่อนิดวิกาซีเอ็นไอเดินท่านากูเปลี่ยนไปท่านอนาบานิกากูเป็นเนปตะบิชามาท้ายซิมิสิกันกันตัดชะดีกูออตัวตีอันนี้กันสัตย์เองอ่ะเปลี่ยนเลยยุติจังจินยาจะทุบเปลี่ยนเขียนอ่ะบ้าอันนี้สารุชิงเจ้ารู้ที่ชุบยังยามาลูกทำไมเด็ดว่าตอนนี้เนี่ยตอนนี้ตัวละอะไรกูรับก่อนเนาะเอาดีกูเป็นตาผู้เชี่ยวชาญเลยเจ้าเสียมันรู้กูกูเป็นที่กี่สุดอะไรลูกเสียมันรู้กูไอ้ยังสุนุชินเจ้าเราดีชุดยามีมาลูกแต่มาแต่ยาวนี่เนี่ยตอนนี้ว่าตอนนี้ขยี้ตัวมันสุนุชินดีไม่ใช่เล่นอะไรแต่มาบุนอกดีกูเป็นสุดท้ายเลยสายเดียดตาผู้รู้เลยน่าพิโรดีกูเป็นตาผู้เชี่ยวชาญเลยสายเดียดตามาตาลีเจ้าเราขยี้ตัวแล้วเราอย่าเลยพูดเลยกูดีแค่ไหนสุดยากันนี่พิโรดีกูไปยุกันแล้วตัดเดลูกตัวดีตัวยาวตึงไรเดียขาดเจ้าเราดีชุดความเยี่ยมอันนั้นตัวมาเดียตัวละอะไรยังแทบปูดูอันนี้อาจีรู้กูมุ่งชีเดเจ้าเราดีแล้วว่าพันธุ์ตัดเดลูกเจ้าเราดีอันนั้นสมัยตาเรตัวเนี้ยยังแทบปูดูอันนี้อาจีเส้นที่รู้กูมุ่งชีตัวมาเดไอ้ยังมีมาชีพยังอันนั้นตัวมาเรอันนี้เนี่ยยังเนี่ยตะคุกันเนี่ยตะคุกูตัวเรขามาขัดเขวี่ยพี่เจ้าพี่กูไม่ชิมยังเนี่ยกูต้องลูกพี่รอท่านยังรู้ยังวันนี้ขยันอะไรเลยจงด้วยเข้าใจอัตวจังအခုလိုမျိုးကိုဗစ်ကန့်သက်ချက်တွေကိုပြန်လဲရုပ်သိမ်းလိုက်တာကြောင့်အဲဒီကိစ္စရက်တွေရောနေတော့မှဖြစ်တယ်လို့လည်းအလုပ်သမားအရေးဆောင်ရွက်နေသူတွေကပြောပါတယ်။ဒါ့အပြင်ရှေ့ပြောင်းလုပ်သားတွေအနေနဲ့လုပ်ငန်းခွင်ပြောင်းတာအလုပ်ရှင်ပြောင်းလဲတာတွေလှုပ်ဆောင်တဲ့အခါမှာလည်းအရင်ထက်ပိုပြီးတော့လွယ်ကူသွားကြောင်းနဲ့လက်ရှိခီးသွားလုပ်ငန်းတွေမှာအလုပ်ကန့်အခွင့်အလမ်းတွေများပြားလာကြောင်းလည်းသိရပါတယ်။ခိုင်းကသူကဟိုစီးပွားရေးပြန်ပြီးတော့ဖွင့်တဲ့အခါကျတော့လေလုပ်ငန်းခွင်အလမ်းတွေကတော့ပိုပြီးတော့များလာတယ်လို့ပြောလို့ရတယ်။အထူးသဖြင့်တော့အခုซีดวายาดีอ่ะดีออโตมาซ่าเราไอ้คาจ้ะรอไทยอ่ะตรุ๊ย1บิเลียนลูกขอได้ดีนิดกว่ามาตรุ๊ยโหพี่ดวายามั้ยตรุ๊ยตัดแกท่าละดิโหล้อเลย6ตันจอซ่านี่ดิตรุ๊ยอะไรอ่ะโหโจดาไปแล้วตรุ๊ยลงไอ้တော့ไอ้มาอลุกันคนนั้นเนี่ยอันตรายขึ้นละอ่ะแล้วဖြစ်တဲ့တကြောင်ကျွန်တော်အလုပ်သမားတွေတော်တော်ရှင်ပြောင်းလုပ်သမားတွေတော်တော်အလုပ်ကိုင်းကြနိုင်နေဟိုနောက်ပြီးတော့နောက်တစ်ခုကပါလဲဆိုလို့ရှိရင်အခုလိုမျိုးဗျာဖြည့်ချော့ပေးလိုက်တဲ့ခါကျတော့ပိုပြီးလွယ်ကူတာပေါ့နော်ရှောင်းဝါပြေးသွားတဲ့ခါမှာဟိုကိုဗစ်နဲ့ပတ်သက်တဲ့အခြေအနေစီကံနေကိုဟိုကြော်လွားပြီးတော့လုပ်လို့ရတဲ့ခါကျတော့ဒါအလုပ်သမားတွေတော့ညီငယ်တဲ့ဆိုင်တော့အကောင်းပါတယ်အခွင့်အမ်းပို့ရပါလို့ရပါဘူးလေထိုင်းဆိုရအနေနဲ့ကိုဗစ်ကန့်သက်ချက်တွေကိုပြန်လဲရုပ်သိမ်းလိုက်ပေမဲ့လေနေရပြောင်းခြင်းနဲ့မြန်မာရှေ့ပြောင်းလုပ်သားတွေအနေနဲ့နေဆက်ကိတ်တွေမဖွင့်သေးတဲ့အတွက်နေရပြောင်းလို့မရသေးကြောင်းလည်းသိရပါတယ်လေကြောင်းလိုက်ပြောင်းမယ်ဆိုပါကပတ်စပို့သက်တမ်း6လခန့်ကျန်ရှိသေးတဲ့သူတွေဒါပြန်လို့ရတာဖြစ်ပြီးပတ်စပို့တက်တန်6လောက်အောက်ကျန်ရှိသူတွေအနေနဲ့လေကြောင်းလိုက်နဲ့နေရပြန်လို့မရကြောင်းလည်းသိရပါဗျ။ဒါကြောင့်နေရပြန်ခြင်းတဲ့အတွက်တမင်အဖမ်းဆီးခံပြီးတော့ပြစ်ဒဏ်ကြခံကငွေကြေးတွေပေးပြီးတော့နေရပြန်ဖို့မဲ့စီရင်တဲ့ကိုထည့်ခိုင်းပြီးတော့နေရပြန်ကြတာနဲ့တောင်ရင်မြမလေတွေနဲ့ခိုးပြီးတော့နေရပြန်ကြတာတွေရှိခဲ့ပြီးတော့လက်ရှိအချိန်အထိအဲ့ဒီလိုမျိုးနေရပြန်နေတဲ့မြမာတွေရှိနေဆဲဖြစ်ကြောင်းလည်းသိရပါဗျ။ဒီကသူတို့ပိုင်ရန်ဆိုင်ရာတွေဒီဘက်ကလူတွေလည်းပတ်ဆံယူတာပေါ့ဟိုဘက်ကလူလည်းပတ်ဆံယူတာပေါ့အဓိကကတော့ကယ်ဒီချိတ်တာပေါ့ကဲဒီချိန်ပြီးတော့မှလူတယောက်ကိုဘတ်3000ကနေပြီးတော့မှ4500အထိအဲပေးပြီးတော့ဟိုဘက်ကန်ကိုကူပါတယ်အရင်တော့ဆိုရင်ဒီလိုကန်ကူတာတရားဝင်ကူတဲ့အချိန်တော့ဆိုရင်တို့ဒါခွင့်ပြုတဲ့အချိန်တော့ဆိုရင်ဘတ်20လောက်နဲ့ကူကြတာလေတောင်းရင်းမြင်မှကူပြန်တာများတယ်အဲများတဲ့ဆိုတာဟိုတောင်းရင်းမှကူပြန်လို့ရှိရင်ဟိုဘက်ကန်ရောက်တာနဲ့ကိုယ့်အိမ်ကိုတန်းပြန်လို့ရတယ်အဖမ်းချက်ကြီးပြန်တဲ့ခါကျရင်ဟိုဘက်မှာလည်းတစ်ရက်ကြာတာမျိုး3ရက်ကြာတာမျိုးပေါ့နော်အဲဒီကိုဗစ်ကြောင့်ဟိုဘက်နိုင်ငံကမြန်မာနိုင်ငံကနေအဲ့လိုဆောက်ကြည့်တာမျိုးတွေပါလေကိုဗစ်စင်တာပို့လိုက်တာမျိုးတွေရှိရဲ့လေလက်ရှိမှာတိုင်းအနာပါတီကအခုလိုမျိုးကိုဗစ်ကန့်သက်ချက်တွေကိုပြန်လည်ရုပ်သိမ်းလိုက်တဲ့အတွက်လာရောက်လုပ်ကင်မဲ့ရွှေပြောင်းမြန်မာလုပ်သားတွေအနေနဲ့တရားမဝင်လမ်းကြောင်းအစားတရားဝင်လမ်းကြောင်းကသာလာရောက်ကြဖို့လေအလို့သမားအရေးဆောင်ရွက်နေသူတွေကတိုက်တွန်းပြောဆိုပါရစေ။